ມາຍສູງພີ່ນ້ອງຜູ້ປັນແຮງສື່ຂ່າວແຊນມີເດຍເຂົາດັ່ງເຊັງນີ້ຄະເນາະ. ມື້ໃດກໍແມ່ນຍາມໃນວັນທີ 28 ເດືອນທັນວາ 2025 ນີ້ຄະ. ຕອນດາໃນລາຍການຂ່າວຄາວຕອນນີ້ໄດ້ກໍດຽວຕັ້ງຂ່າວງາວກ່ຽວກັບເລື່ອງ ຊຶກລອຍ TNLA ລາດວ່າບັນຫາໃນເກກາງ TNLA ແລະ ດັ່ງ SSPP ໃນ ດຽວລາຍຄົບທົບໂອກັນຊິແລແກ່ລິດກວ່ານີ້ຄະ. ທີ່ດັ່ງຂ່າວງາວບັນຫາໃນເກກາງ SSPP ແລະ ດັ່ງ TNLA ເຂົາໃນເຊວກໍມາຝາກຕອນປັນພີ່ນ້ອງເຂົາກວ່ານີ້ຄະ. ບັນຫາໃນເກກາງທັບຊຶກດັ່ງ TNLA ແລະ ດັ່ງປະຕິມາສູງຈຶ່ງໃຕ້ SSPP ໃນ ດຽວລາຍດັ່ງອວຍລີຕໍ່ອວຍລີຊິແລຄົບທົບໂອກັນເສແກ່ລິດກວ່າໃນ ລວຍເຢອູຜູ້ຂານປາກ TNLA ລາດນີ້ໜັງໃນ. ໃນວັນທີ 23 ເດືອນທັນວາ 2025 ນັ້ນກໍຊຶກລອຍ TNLA ປືນຜາວ່າຊຶກໃຕ້ SSPP ປະມຸກຢື້ສາຍຊຶກ TNLA ພ້ອງຕົ້ງໜຶ່ງທີ່ໃນເອິງເມືອງຫົກ ຈີເວງເມືອງມິດວ່າໃນເສຕະ. ກ້ວຍກາຕັ້ງຝ່າຍທັບຊຶກປະຕິມາສູງຈຶ່ງໃຕ້ SSPP ກໍລາດວ່າ SSPP ແຕ່ຕຶກຢື້ນັ້ນອຳໃຈເປັນຝ່າຍ TNLA ກໍຈັດຊຶກເຮັດສາມງາຊຶກຊິແລ ມາຫຼໍ່ຕຶກຕັບປາງຊາວ SSPP ອັນມີຜາຍຈານວານເມືອງຫົກນັ້ນອ່ອນຕັ້ງແລະ ຈັ່ງໄລ່ເປັນປາງຕຶກກັນກ້ວຍວ່າໃນເສ. ສອງຝ່າຍເຄັ່ງເນດັ່ງຜິດໃສ່ກັນກວ່າມາຢູ່ໃນຄະອໍ. ມື້ນັ້ນກ້ວຍໜັງເກົ່າພາຍດັ່ງຊຶກປະລອງ TNLA ເຂົາອອກຂ່າວແນຊຶກ SSPP ວ່າ ໃນວັນທີ 24 ຄາວຍາມຫົວຄ່ຳ 4 ໂມງ 30 ມິນິດນັ້ນ ຢູ່ທີ່ປະຕິມາສູງຈຶ່ງໃຕ້ ທັບຊຶກຈຶ່ງໃຕ້ SSPP SSA ຕັບກອງ 208 ປະເດີຕັບຈຸ້ມ 729 ຕາກ້າສອງລຳ ເອັນແຮງ 46 ເກາະລັດຜ່ານກິກລານ TNLA ອັນມີດີວານປຸງກວ່າເສຍ ຂຶ້ນເອົາກອງຢື້ໃສ່ກົ້ນຊຶກເຂົາວ່າໃນຄະ. ກ່ຽວກັບເລື່ອງຈຸ້ມດີກັນໄລ່ເປັນປາງຕຶກກັນໃນ ລວຍເຢອູຜູ້ຂານປາກ TNLA ລາດແນຕີສື່ຂ່າວປະລອງເຂົາວ່າ ເມື່ອອຳໄປຫຶງສັງໃນ ເຮົາຄາດັ່ງ SSPP ໃກ້ໆມີລ່ອງເປັນປາງຕຶກກັນ ປາງຕຶກໃນເປັນຝ່າຍ SSPP ແຕ່ຢື້ເຮົາຄາອ່ອນຕັ້ງ ເມື່ອໃນແລະໃນເດືອນໃນ ເຊິ່ງໃນມີມາສາມປອກແລ້ວຄະ. ເມື່ອວັນປົນມາ ພ້ອມຄົນເຮົາຄາກວາດຕົ້ງໜຶ່ງທີ່ຕັ້ງເມືອງມິດແລະເມືອງຫົກນັ້ນ ຊຶກ SSPP ຢື້ເຮົາຄາແທງປອກໜຶ່ງ ເຂົາຢື້ຜາຍເປົ້າໂຫມໂດມກໍໄດ້ບາດເຈັບກວ່າໃນຄະເນາະ. ອັນນີ້ທີ່ໄດ້ເປັນຕັ້ງຝ່າຍ TNLA ເຂົາເນວ່າຊຶກ SSPP ຢື້ເຂົາໃນຄະ ຕັ້ງໃຈເຂົາຫາຕັ້ງຜິດໃສ່ SSPP ໃນຄະເນາະ ໃຫ້ຄົນເມືອງຫັນຜິດໃນຄະ ອັນເປັນຄົນມານເຂົານັ້ນນະ ອັນເປັນໃຈຊຶກລອຍເຂົານັ້ນຄະນະ. ນອກເຫຼືອສິ່ງໃດກໍໃນວັນທີ 25 ເດືອນທັນວາ 2025 ຝ່າຍທັບຊຶກໃຕ້ SSPP ໄດ້ອອກຂ່າວແປປາກແປດລ່ອງອັນ TNLA ອອກຂ່າວແນວ່າ SSPP ລັນກອງໃສ່ກົ້ນຊຶກເຂົາ ອັນເປົ້າຕີກິກລານເຂົາ ອັນມີຕີຫິມມານປຸງ ຈີເວງເມືອງເງາະ ເມື່ອໃນວັນທີ 24 ນັ້ນໃນຄະ. ເມື່ອໃນວັນທີ 24 ເດືອນທັນວານັ້ນກໍຢູ່ທີ່ SSPP ກໍໄດ້ປ່ອຍປັນກົ້ນຊຶກລອຍ TNLA ອັນ SSPP ຕີຍອບໄວ້ເຈັດເກາະ ອັນຕີຍອບໄວ້ຕີເມືອງມິດນັ້ນເສແລະ ບັນຫາໃນເກກາງຈຸ້ມດີໜັງກັນກໍດຽວລາຍຕັ້ງອົບໂອກັນເສແກ່ລິດກວ່າໃນ ລວຍເຢອູລາດກວ່າໜັງໃນ. ກ່ຽວກັບເລື່ອງໃນເສແລະ ຜູ້ຊາຍຄົນເມືອງມິດຄົນໜຶ່ງລາດກວ່າດັ່ງສື່ຂ່າວງໍແລງຮຸ່ນໃໝ່ເຂົາວ່າ ຂ້າໄດ້ຍິນຂ່າວວ່າໄວ້ຊິເປັນປາງຕຶກທີ່ເມືອງມິດ ທີ່ວານເມືອງຫົກນັ້ນແລ້ວ ຝ່າຍຊຶກໃຕ້ SSPP ອັນມີໄວ້ປອດພາຍເໜືອທີ່ວຽງເມືອງມິດ ທີ່ວານພາຍຄ່ຳນັ້ນ ເຂົາຍອບເອົາໂຕຈຸ້ມຊຶກປະລອງ ອັນມີທີ່ວານພາຍຄ່ຳນັ້ນກວ່າໄວ້ ຕັ້ງວານອຸ້ມປຸງກາງປຸ້ນເຂົາ ມີຫຼາຍກໍໃນນັ້ນແດ່ກໍ ເກົາຄາອຳໄດ້ຮູ້ແຈ້ງແລ້ງຄະ ໄວ້ນັ້ນກໍຍິນວ່າ SSPP ເຂົາຂຶ້ນປ່ອຍບັນທັງໝົດແລ້ວໃນຄະ. ລວຍເຢອູລາດແທງວ່າ ເຈົ້າໃນເປັນບັນຫາເຮົາອວຍດີໜັງກັນເສແລະ ເຮົາຄາໄດ້ຮົບທົບຈຸ້ມອວຍດີເຮົາຄາເສແລ້ວກໍດຽວລາຍຕັ້ງການເປັນອວຍດີກັນເສແກ່ລິດບັນຫາໃນກວ່າ. ຍ້ອນເມື່ອນັ້ນແດ່ ຂ້າເຄີຍລາດວ່າກ່ຽວກັບເລື່ອງໃນຄົນເມືອງອຳໂລໄມ່ເຊີສັງວ່າໃນຄະ. ຕັ້ງລາດຊ້ຳເປັນແນວໜຶ່ງໃນຄະເນາະ ຕັ້ງເຮັດຊ້ຳເປັນແນວໜຶ່ງໃນຄະ. ຕັ້ງໃນກໍຕິໄດ້ວ່າຕັ້ງຝ່າຍ TNLA ອອກມາລາຍໃນໃນຄະ. ໃນວັນທີ 23 ເດືອນທັນວາ 2025 ປົນມາໃນຊຶກປະລອງ TNLA ແຜນການຊຶກເຮັດສາມງາຊຶກຊິແລະ ເຂົ້າຫຼໍ່ຕຶກຕັບປາງເຊົາ ທັບຊຶກປະຕິມາສູງຈຶ່ງໃຕ້ ທັບຊຶກຈຶ່ງໃຕ້ SSPP SSA ອັນມີທີ່ຜາຍຈານວານເມືອງຫົກ ເອິງເມືອງຫົກ ຈີເວງເມືອງມິດນັ້ນເສແລະ ສອງຝ່າຍໄດ້ເປັນປາງຕຶກກັນເສຍ ຝ່າຍ TNLA ໄດ້ຂຶ້ນຖອນອອກກວ່າຂຶ້ນ ແລະ ປາງຕຶກສັງເຢັນ. ເມື່ອໃນວັນທີ 15 ເດືອນທັນວາ 2025 ຄາວຍາມໄວ້ວ່ານັ້ນກໍຊຶກລອຍ TNLA ເອົາແຮງຊຶກຂຶ້ນຫຼໍ່ຕັບປາງເຊົາ SSPP SSA ທີ່ຕັບປາງເຄີເຈິກ ເອິງຮູສົນ ຈີດອນກຽກແມ່ໃນເສ SSPP ອອກຂ່າວໄວ້ໜັງໃນ. ຊຶກປະລອງ TNLA ຕັ້ງຊຶກໃຕ້ SSPP ໃນເປັນໄວ້ຈຸ້ມໄວ້ດີກັນສຽມກາ ຍັງເປັນປ້າລູກຈຸ້ມຄອມມະຕີອຸບໂອ້ງົບຫນີ້ການເມືອງ ຈັ້ນຈຶ່ງເມືອງໂຮມຕຸມ FPNCC ອັນຊຶກວ່າ UWSA ອ່ອນຫົວໄວ້ນັ້ນໃນຄະ. ເອົາຄະ ໃນກໍເປັນບັນຫາໃນເກກາງ SSPP ແລະ ດັ່ງ TNLA ເຂົາໃນຄະເນາະ. ສືບສຽນແນວຄະ ຂຶ້ນມາຖອມດ້ວຍຂ່າວງາວກ່ຽວກັບເລື່ອງ RCSS ນາລິນຊຶກໝາຍໜຶ່ງ 100 ກວ່າວັນໃນຄະ ໄລ່ຈະເຮັດປາງກ່ຽວວັນສານຄັດຢາເມົາກຳ ແລະ ການຄ້າຂາຍນອກໝາຍມີກູເມືອງເມືອງໃນຄະ. ເມື່ອໃນວັນທີ 26 ເດືອນທັນວາ 2025 ນີ້ນະຄະເນາະ ຕອນເຂົ້າຍາມກາງນັ້ນ ເຈົ້າຊຶກຫຼວງຄຳກອນຈືນ ຜູ້ກອນນາລິນຊຶກໝາຍ 1 ລອຍກໍວັນຊຶກໃຕ້ RCSS ໄດ້ຈັດເຫດປາງແກ້ວວັນສານຄັດຢາເມົາກຳເສຍ ແລະ ຈຸດເຜົາຢາເມົາກຳ ຈຸດເຜົາຢາມ້າ 1,800,000 ເມັດນະຄະເນາະ ອັນມີໄວ້ ອັນຊິມໄດ້ໃນໜ້າທີ່ກຸ້ມກຳຂອງນາລິນຊຶກໝາຍ 1 ໃນປີ 2025 ອັນມີກາຂັນເກີນເງິນໄທໝອກ 36 ລ້ານບາດນັ້ນຢູ່ນະຄະ. ເຈົ້າຊຶກຫຼວງຄຳກອນຈືນ ໝອກລາດຂໍ້ຄວາມກໍທີ່ປາງແກ້ວນັ້ນວ່າ ການເຜົາຢາເມົາກຳໃນເປັນຂໍ້ເຢື້ອງໝາຍເຮົາຄະ ກ້ວຍກາມັນເປັນສ່ວນໜຶ່ງໃນການຕໍ່ສູ້ບັນຫາໃນກ້ວຍ ຍ້ອນວ່າເງົາຮາກຫຼວງມັນເປັນລອງຫຍາບຜືດ ແລະ ລອງອຳນິມຊາວການເມືອງນັ້ນຂະເຍົາະ. ຄົນໜຸ່ມໃນຈຶ່ງໄດ້ຂາດຕື້ຕາງເຂົ້າເຖິງການງານປ້າຍປີຍາ ແລະ ລອງຊ່ອຍແຖມເຮັດໃຫ້ເປັນແຮງອີເຂົ້າເຮັດການຜິດປັກເປີງໝາຍມີ. ລອງລາຍແກ່ມັນກໍໂລດໃຫ້ຕົງວົງກົນມີສູນໂຮມອຳຖາເສ ສ້າງອະນາກາດທີ່ລອດເພນັ້ນກໍເປັນປຸນພອນຄົນເມືອງໃນຈຶ່ງໄດ້ປັດປືນ ແລະ ຄົນເຊີສາບແມ່ນ້ຳຂອງຕັ້ງເສັງວ່າໃນຄະ. ທີ່ໃນຂໍ້ບຸນເຜົາ RCSS ນາລິນຊຶກໝາຍ 1 ນັ້ນປະໄວ້ວ່າ ຍາມດຽວໃນຊຶກໃຕ້ໃນເປີງຫຼວງມັນຈຶ່ງໄດ້ປົດອອກໂຄ້ງໃນໄລ່ຄົບບັນຫາຢາເມົາກຳ ມີການເຮັດອອກຢາເມົາກຳ ແລະ ການລັກລອບຕໍ່ສົ່ງຢາເມົາກຳໃນພື້ນທີ່ໃນ ຕຶກສືບເປັນໄວ້ຢູ່ ແລະ ເຮັດໃຫ້ເປັນມາເປີງການປ້າຍໝາກມີ ອັນນຳຈ້ອມໝາຍມີ ລອງໂຮກຮ້າຍ ແລະ ລອງອຳນິມເຊົາ ຕຸ້ມເຕີເໜີການປ້າຍໝາກມີ ເຮັດໃຫ້ເກີດອອກເປັນມາການຜິດໝາຍມີນັ້ນເສຍ ແລະ ປະຫວ່າມໄວ້ນັກເໜີບັນຫາອັນໃນ ເພາະວ່າໃນມັນສ້າງແຜ່ຈັບເຖິງເມືອງຮິມຮອມໃນພື້ນທີ່ຈ້ອມສາບແມ່ນ້ຳຂອງນັ້ນຢູ່ນະຄະ. ໃນແກ່ເງົາລາຍເຊິ່ງໃນນະຄະເນາະ ຕົງວົງກົນຕຶກສືບຄົບທົບລອງຢາຜືດອັນຮ້າຍແຮງອຳຖາເສຍ ແລະ ຈ້ຳໜັງການທັດສ້າງຈັ້ນເຈເມືອງໂຮມຕຸມມຽນມາ ໃນປີ 2024 2025 ນັ້ນ ຈີ້ເປິງແນວ່າຄົນນັບຄົນ 31 ວາກປາຍ ຕຶກມີເຕີເງົາລາຍລອງຢາຜືດຢູ່ເສຍ ແລະ ຄົນເຈີໃນປາຍເພຊຶກໃນເມືອງມີເຖິງ 3.5 ລ້ານກໍເສຍ ແລະ ຄົນເມືອງໂລດອ້າງຈອຍແຖມແທງມີໝອກ 20 ລ້ານກໍນະຄະ. ກາບົນມານັ້ນ ທັບຊຶກຈຶ່ງໃຕ້ RCSS SSA ໄດ້ຮ່ວມມືກັນຕັ້ງຕົງວົງກົນເສຍ ແລະ ແກ້ລິດບັນຫາຢາເມົາກຳ ໂດຍອຳໄດ້ຮັບເງິນການຄ້ຳຈອຍທີ່ໃດຈຸ້ມໃດ ກໍເປີນັ້ນແລະ ໄດ້ມັກໝັ່ນໃນການຮ່ວມມືຄູ່ພາຍພາຍໃນພື້ນທີ່ສາບແມ່ນ້ຳຂອງ ເພື່ອດາແຮ່ກັງຢາເມົາກຳ ຢ່າໃຫ້ລອດຂ້າມແດນດິນ ແລະ ຕາແກ້ໄຂບັນຫາຄາວຍາວໄດ້ຄາວ. ໜຶ່ງ ໃຫ້ມີແຮງຫາບການຕົງວົງກົນ ໂຮງຮຽນ ໂຮງຢາ ການຫາກິນລ້ຽງຕ້ອງໃນຈຶ່ງໃຕ້. ສອງ ກັບສືບຮ່ວມມືຈ້ອມແດນດິນ ຫຼີກລ່າຍຂໍ້ມູນຂ່າວສານ ແລະ ເຮັດການຮ່ວມກັນຕັ້ງຫ້ອງການໃນພື້ນທີ່ນະຄະ. ສາມ ປົກປ້ອງປັນຕົງວົງກົນໃຫ້ແຂນແຂງ ຄ້ຳແຖມປັນລອກລາຍປ້າຍໝາກມີອັນຖືກແມ່ນຈ້ອມປັກເປີງ ລົດຢ່ອມປັນລອງຕຶກຊົນ ຈຸງຈັນການເຂົ້າເຖິງຢາເມົາກຳເຈີໃນ ໃນຂໍ້ບຸນເຜົານັ້ນປະໄວ້ດັ່ງໃນນະຄະ. ເລີເສລີລອຍກໍວັນແລ້ວກໍເມື່ອໜັງທີ່ລອຍໄດ້ແລງກໍມີລອງເຮັດປາງເຜົາຢາເມົາກຳໃນເໝືອນກັນນະຄະ. ໃນວັນສານຄັດຢາເມົາກຳ ຄ້າຂາຍນອກໝາຍມີກູເມືອງເມືອງນັ້ນ ໄດ້ມີລອງປັນປື້ນຮູ້ນະຄະເນາະ ກ່ຽວກັບລອງເພຢາເມົາກຳ ທີ່ກໍຊຶກກໍຫານຄົນເມືອງ ລູກເຮນ ແລະ ພີ່ນ້ອງແຂກເຊີນມາເຂົ້າຮ່ວມຢູ່ນະຄະ. ເອົາຄະ ນັ້ນກໍເປັນລອງຕົງໜຶ່ງທາງຝ່າຍທັບຊຶກຈຶ່ງໃຕ້ RCSS ເຂົານະຄະ. ສືບສຽນແນວຂ່າວຂຶ້ນມາ ຖ່ອມດ້ວຍຂ່າວງາວກ່ຽວກັບລອງປາງຕຶກຜາຍຊານວຽງໜອງຂຽວນັ້ນ ຊຶກທະນູ TPLA ແລະ ທັງ TNLA ຕົກຊຸມນຳນະຄະ. ເມື່ອໃນວັນທີ 24 ແລະ ໃນວັນທີ 25 ເດືອນທັນວາ ປົນມາໃນນະຄະເນາະ ທັບຊຶກປົດປ່ອຍຄົນເມືອງທະນູ TPLA ຮ່ວມກັນຕັ້ງຊຶກລອຍ TNLA ແລະ ທັງຂອງສີຊຶກມານ ຕຶກສືບເປັນປາງຕຶກກັນຮາວແຮງ ທີ່ຮິມບ້ານສວຍຕຸນ ແລະ ໜອງເອາະນະຄະ ອັນມີທີ່ຮິມວຽງໜອງຂຽວ ເຊເມືອງໃຕ້ບອດຈ້ານັ້ນຮາວແຮງນະຄະ. ໃນປາງຕຶກໃນແຕ່ຄາວຍາມກາງໃນລາວໝອກ 9 ໂມງປາຍ ຕໍ່ໄປເຖິງຄາວຍາມກາງຄ່ຳ 7 ໂມງປາຍນັ້ນ ຝ່າຍຂອງສີຊຶກມານໃຊ້ຕື້ຕັບຕົ້ນ ແລະ ເຮືອບິນ ຢື້ກອງລົງປັນແຮງໄຟເສຍ ແລະ ຫຼອດຕຶກຊຶກປະລອງ TNLA ຊຶກທະນູ TPLA ອັນປັກເສົາເອົາທີ່ຢູ່ໄວ້ຊ້ອມຮິມຮອມບ້ານ ອັນມີທີ່ຮິມວຽງໜອງຂຽວເຊິ່ງນັ້ນຮາວແຮງນະຄະ. ອັນໃຊ້ຕື້ເຮືອບິນເສຍ ແລະ ປ່ອຍໝາກໃສ່ TNLA TPLA ເຂົາ ແຕ່ຄາວຍາມກາງໃນເຊົ້າຕໍ່ໄປເຖິງກາງຄ່ຳໃນ ຊຶກມານປ່ອຍໝາກໃສ່ຕາ 82 ລູກ ໃນນັ້ນປາໝາກຫຼວງແຊນ 300 ປອງ ສອງລູກ ແລະ ແຊນ 500 ປອງ ໜຶ່ງລູກນະຄະ. ກ່ຽວກັບລອງປາງຕຶກອັນເປັນເອື້ອມຈຳມາຮິມວຽງໜອງຂຽວໃນເສຍ ແລະ ສື່ຕົງວົງມີເດຍອັນຄ້ຳແຖມຂອງສີຊຶກມານເຂົາ ໄດ້ແຕ້ມຕາງໄວ້ເນີເທເລແກຣມ ໃນວັນທີ 25 ນັ້ນວ່າ ຕັບມາຕໍ່ ຕຶກຮອດພຽວໄລເຈີບ້ານໜອງເອາະ ບ້ານຫຼວງເຫວີຍ ໝາກຂີ້ໜູ ໜອງແລງ ອັນມີຜາຍຈ້ານວຽງໜອງຂຽວ ອັນຢັນໄກກັນວຽງໝອກ 4 ຫຼັກນັ້ນເສຍ ແລະ ໃນປາງຕຶກນັ້ນກໍຊິມໄດ້ປາຕະປາງເຊົາ ຈຸ້ມປ້ອງຈຸ TNLA ແລະ ທັງໂຕຕາຍຈຸ້ມຊຶກ TPLA TNLA ຈຳ 10 ກໍເສຍ ແລະ ຊິມໄດ້ປາກອງກາງກຳພອງນະຄະ. ສື່ຕົງວົງມີເດຍອັນຄ້ຳແຖມຊຶກມານເຂົານັ້ນ ຍັງລາດປາແທງວ່າ ໃນວັນທີ 17 ເດືອນທັນວາ 2025 ປົນມາໃນຕັບປະຕໍ່ ຕຶກຊິມໄດ້ຮອດພຽວມາທີ່ ເຊີຍຕຸນ ຫຍັນຕໍ ຕະຢັດກົງ ອັນຢັນໄກກັນນຳວຽງໜອງຂຽວ 5 ຫຼັກນັ້ນນະຄະ. ຍ້ອນເບີປາງຕຶກເອີມຈູ້ຈຳວຽງໜອງຂຽວມາຍ້ອນແລ ເຮັດໃຫ້ຄົນເມືອງ ຄົນບ້ານອັນມີຮິມວຽງໜອງຂຽວ ແລະ ໃນວຽງໜອງຂຽວເຂົາ ແລະ ອັນກັນເງືອງປາຍເພປາງຕຶກນຳເສ ຢາບຜືດ ຕາກິນຕາຢ້ຽມ ແລະ ຢາຢາຊື້ໃນຢູ່ໃນເຂົາ. ເອົາຄະ ໃນກໍເປັນຂ່າວງາວປາງຕຶກ DPLA ແລະ ດັງຊຶກມານເຂົາໃນຄະເນາະ ກໍເລີຍເປັນປາງຕຶກກັນຮາວແຮງໃນເຂົາ. ເອົາຄະ ກຳເນີດສະໃນກໍຍິນຊົມນັບຢາມກົງມົນເຖິງພີ່ນ້ອງຜູ້ກຳແຖມປັນແຮວເຂົາດັງສຽງຢູ່ຄະ. ຍິນຊົມນັບຢາມຢ່ານຳເສ ຂ່າວໃຈກໍລຽ ມາສົ່ງຄະ.